Radio Veritas Asia လၢၼ်ႇခွ့လူႇစမွဲ စတီႇ 3076 ဒီၼီႈ လီၤ. 36 ဒီၼီႈ လၢ website ဖၢ, Facebook ဖၢ, YouTube ဖၢ, Instagram မၢဒဲး, Twitter ဖၢ ပခိၣ်နၢ်ထၢၣ်န့ၢ်ဝဲယိာ်နီၣ်လီၤ. ပၢ်လၢ အဒိခိၣ်နၢ်ထၢၣ်လၢ website ဖၢ လၢဖၣ်အဂၤ account နီၣ် မၢဝဲဒၣ် pwokaren.rvasia.org နီၣ်လီၤ. ပၢ်လၢ အဒိယိၣ်စဲးခိၣ်နၢ်ထၢၣ်မးလၢ Facebook ဖၢ, YouTube ဖၢ, Instagram မၢဒဲး, Twitter ဖၢ လၢဖၣ်သံအဂၤ account နီၣ် မၢဝဲဒၣ် RVA ပူကရ့ၣ် နီၣ်လီၤ. အကွံဘၣ်ထီဘိမုၢ်ခွါထီအလိၤသ့ၣ်ဧၢ, အထီဘိယီၤ မွဲပကနၣ်ဂၢၢ်ဘၣ် မုၢ်ကနံၤယီၤအဂၤ စီၤသးထိၣ်အပရၢ လံာ်စ့ၣ်ဃံၣ်နီၣ်လီၤ. စီၤယိၤဟၣ် အဆၢဒိၣ် 13 အဆၢဘူၣ် 1 ထီစိၤလၢ 15. ဘူၣ်လ့ဖးနီၣ်လၢချၢၣ်ဘၣ်ဒ့ဘၣ်တၢ်, ယ့ၣ်ၡူးတယာ်လၢအမုၢ်လၢ်ဘၣ်ယိၣ်လၢ အမိၢ်ဘၣ်စဲးဒၣ်အလၢ်လၢဂၢၢ်ကူၣ်ချူၣ်ယီၤ ထဲထၢၣ်န့ၣ်လၢအဖၣ်အအိၣ်နီၣ်, မွဲအအဲၣ်အခ့ၣ်ၡါဒၣ်ဝဲလၢအအိၣ်လၢဂၢၢ်ကူၣ်ချူၣ်ယီၤတၢ် အဲၣ်ဝဲထီအထၢၣ်လီၤ. အၣ်စၢၤလၢဂၤလၢခီၣ်အဘိဘၣ်နီၣ်, မုၣ်ခီၣ်လၢ်ဒၢနၢစၢၤလၢစစဲမၢအဖိခွါ စီၤယူဒၤအ့းစကၤရၢအၢလၢဂၤအသး ဘိသိအမိၢ်ဖ့ၣ်လၢ်ခွဲးဝဲဒၣ်လီၤ. ယ့ၣ်ၡူးတယာ်ဝဲလၢအဖၣ်ဖ့ၣ်လၢ်ယိာ်ကယဲၢ်စၢၤထီအလိၤလၢအဆူၣ်ဖၢ, ဒဲလၢအဂဲၤလၢဝဲလၢယွၤအအိၣ်တၢ်, မိၢ်ထဲထၢၣ်ဒဲဝဲလၢယွၤအအိၣ်နီၣ်, ဂဲၤထၢၣ်လၢအအၣ်စၢၤလၢဂၤလၢခီၣ်တၢ်, ဘဲလၢခွဲးအဖးဘဲလၢအလီၢ်နီၣ်, ခဲးထိၣ်ထၢၣ်စကဲညါလၢအယၢၢ်ဒဲးလီၤ. အနီၢ်ဂီၢ်တၢ်, ဂၤလၢထံၣ်လၢအ့ဒိၣ်ဖၢတၢ် သူဝါခွဲးအထံဖျဲးသ့ၣ်အခၢၣ်တၢ်, ထိၣ်ခွဲးဝဲလၢစကဲညါ လၢအခဲးထိၣ်ဝဲလၢအယၢၢ်ဒဲးနီၣ်လီၤ. မၤသးဘိနီၣ်တၢ် ဂဲၤလၢစစဲမၢပံတၢၢ်လၢဂၤအအိၣ်နီၣ်, အဝဲဒၣ်စ့ၢ် ကစၢ်ဧၢ, နမိၢ်သူဝါယခၢၣ်စ့ၢ်ဂၤ, ယ့ၣ်ၡူးချဲစၢၢ်စၢၢ်တၢ်စ့ၢ်အဝဲ, စလၢယမၤဘိန့ၣ်ယီၤ နသ့ၣ်ယၤအံၤ, အ့ၣ်မွဲလၢစလၢဖးယီၤအလၢခဲနမိၢ်သ့ၣ်ယၤလီၤ. စီၤပံတၢၢ်စ့ၢ်ဝဲ, ယမိၢ်ဖ့ၣ်လၢ်နသူဝါခွဲးယခၢၣ်လၢ်လၢ်အံၤ, ယ့ၣ်ၡူးချဲစၢၢ်အဝဲ, ယအ့ၣ်လၢသူဝါခွဲးဘၣ်နၤနီၣ် နဘၣ်ဆဲးလၢယၤအံၤ. တၢ်စစဲမၢပံတၢၢ်စ့ၢ်ဝဲ ကစၢ်ဧၢ, န့ၣ်ယခၢၣ်ယီၤလၢကးလၢ မွဲယစူၢ်ဒဲးယခိၣ်ဃံစ့ၢ်လီၤ. ယ့ၣ်ၡူးစ့ၢ်ဝဲ, ပာ်လၢအၣ်လုၢ်ထံၣ်ဂီၢ်နီၣ်, အ့ၣ်လၢမွဲဘၣ်အခၢၣ်တၢ် သူဝါခွဲးအလၢအအိၣ်အံၤ, မွဲအဆံးထၢၣ်ဝဲထၢဂၤယၤလီၤ. နသံဝဲယီၤ နသံဆံးထၢၣ်လၢနၢ်ဘိ မွဲကိးဂၤဒဲးအံၤ. အဂဲၤဘိယီၤ မွဲအသ့ၣ်ယၤပာ်လၢအမိၢ်ဖ့ၣ်လၢ်ခွဲးဝဲလၢဂၤနီၣ်, အခိၣ်မွဲအစ့ၢ်ဝဲ နသံဆံးကိးဂၤဒဲးအံၤ. မၤသးဘိနီၣ်တၢ်, ထီသူဝါခွဲးအဝဲသ့ၣ်အခၢၣ်ဂီၢ်တၢ်, ကီထၢၣ်ဒဲးအဖးဘဲနီၣ်, ဆၢနဒ့ခံဒီးလၢစပွဲထိၣ်တၢ် စ့ၢ်အဝဲသ့ၣ်, ယမၤနသံလၢစနီၣ်လၢနီၣ်, မွဲနသံနၤသ့ၣ်စ့ၢ်ဂၤ, နသံကိးယၤစရၢ် ဒဲးကစၢ်တၢ်, နသံစ့ၢ်စၢၢ်နီၣ်မွဲအတီလီၤ. အဂဲၤဘိယီၤ ယမွဲစနီၣ်လီၤ. မၤသးဘိနီၣ်တၢ် ယဝဲဒၣ်ယီၤနသံအစရၢ် ဒဲးနသံအကစၢ်, ယအ့ၣ်သူဝါခွဲးနသံအခၢၣ်နီၣ်, နသံဝဲဒၣ်ယီၤ ကြၢးနသံသူဝါခွဲးလိာ်နသံအခၢၣ်စ့ၢ်လီၤ. အဂဲၤဘိယီၤ ဘိသိနသံမိၢ်မၤစၢၤ ဘိယမၤနသံအသိးနီၣ်, ယဒုးနဲၣ်နသံအဒီထံးလီၤ. ကစၢ်ယွၤအစီၤသးထိၣ်အပရၢလီၤ. ယ့ၣ်ၡူးန့ၣ်ဝဲ အရီးဘၣ်ပကိးနၤစၢဖုသံယၢ် အထီၣ်ဘူၣ်ယီၤ ထီၣ်ယီၤဝ့ၢ်ဒၣ်လၢသးဘၣ်အနိၣ်ယိနီၣ်အကၠီ မုၢ်ကနွံယီၤအဂၤ အဒိၣ်စၢရၤလၢထဲဘၣ်ဝ့ၢ်လၢ ပသးမၢနီၣ် မွဲပဃိဒီးထၢၣ်ဒၣ်ဘၣ်နီၣ်လီၤ. အကွံဘၣ်ပကိးနၤစၢဖုသံယၢ် ပၢ်လၢအသးအီၣ် 90 ဘျဲၣ် ခၢၣ်ယပၢၣ်ဖု သ့ၣ်စရၣ်ပၢ်ရကူ ရှံရှဲက့ ဟံၣ်နိၣ်ဟရၣ် စ့ဝ့ၢ်ပသလၢ်စွၣ်ဘိ ပသးမၢနီၣ် မွဲပဃိဒီးထၢၣ်ဒၣ်ဘၣ် လၢမ့ၢ်နီၣ်လီၤ. အကွံဘၣ်ပကိးနၤစၢဖုသးဘၣ်ဖုသံယၢ် ပဆါလၢဖးသံနီၣ် ဘိအလုၢ်အလၢ်အဝ့ၢ်အသိး အစဘိၣ်လဂံဘၣ်လၢနၢ် ထိၣ်စၢၣ်လၢသးသံနီၣ်လီၤ. လၢအၢနၢ်ဝ့ၢ်အစၢၣ်အထီၣ်ဘၢ ဘိစသၢၣ်ဃံသးထိၣ်ကန့ၢ်ထၢၣ်အဂၤ အဝ့ၢ်သံ အဝ့ၢ်သံနီၣ်လီၤ. မွဲအထံးအလၢ်ယီၤ တိလီဝ့ၢ်တဆါဆါလ့အကၠီ ပထိၣ်စၢၣ်ဘၣ်ဝ့ၢ်လီၤ. အဝ့ၢ်သံ အစဘိၣ်လဂံဘၣ်လၢနၢ် ထိၣ်စၢၣ်ထၢၣ်ဝ့ၢ်န့ၣ် ဂၢၢ်ဂၢၢ်ခၢၣ်ခၢၣ်နီၣ် မွဲစယူလၢအီၣ်အကၠီနီၣ်လီၤ. စယူလၢစၢၣ်လၢမ့ၢ်နီၣ် လၢပသးမၢကကဲထၢၣ်စၢၣ်သံ အခွံအယၢ်လၢဖးနီၣ် စူနၢ်ဝ့ၢ်လီၤ. နသံၣ်ကထီဝ့ၢ်သံလၢ လံမုၢ်လဖၢၣ် အစအူၣ်စၢၣ်အဖၢၣ်လၢကသံၣ်နီၣ်လီၤ. လၢနၢ်ဂံ လၢခဲလၢဝ့ၢ် အလၢကကဲနီၣ် အလွံၢ်လၢ်လၢ် မုၢ်ဖိဖၢၣ်အဝ့ၢ်လီၤ. စယူလၢနီၣ် မွဲဘိမုၢ်ဖိဖၢၣ် အလွံၢ်လၢ်လၢ် အဝ့ၢ်နီၣ်အကၠီ စူနၢ်ဝ့ၢ်ဘိနီၣ်သိးလီၤ. စယူလၢစၢၣ်လၢမ့ၢ်နီၣ် ယိထၢၣ်အစူၣ်ဂီၤ ခွံလၢထံအသၢၣ်အသၣ် အဂဲအဘၣ်ထီအလိၣ်လၢမွဲဘၣ်လီၤ. စယူလၢစၢၣ်လၢမ့ၢ်နီၣ် လၢစသၢၣ်စၢသးစၢစၢၣ်အဖၢၣ် ဘၣ်ခိၣ်ယူလၢဝ့ၢ်လီၤ. စယူလၢနီၣ် စ့ဝ့ၢ်ဘိသံလၢ်လၢနၢ် ဖံးဂဲဖံးဘၣ်ထၢၣ် သၢၣ်သၣ်အစီဂဲန့ၢ်ဂီၤ လၢစယူလၢအီၣ် ပၢ်လၢဖးအသၢၣ်အသၣ်နီၣ်စ့ၢ် မၤဖၢယဲထၢၣ်ဝ့ၢ်လီၤ. အကွံဘၣ်ပကိးနၤစၢဖု သးဘၣ်ဖုသံယၢ် လၢပသးမၢဖၢၣ် စယူလၢကဘၣ်အဝ့ၢ်လီၤ. စထူၣ်စူနီၣ်စ့ၢ် ပသးမၢဖၢၣ် ကဘၣ်အဝ့ၢ်တဆါလီၤ. စထူၣ်စူလၢအီၣ်ဘၣ်စွၣ်ဘိ ပလ့ဝ့ၢ်ဖျၢၣ်ဖျၢၣ်ဘိသံလၢ်လၢနၢ် ကကဲထၢၣ်ဝ့ၢ်ဒၣ် စပျၢဖၢနီၣ်လီၤ. မၤဖံးမၤကါဝ့ၢ်သံဘိသံလၢ်လၢနၢ် လၢန့ၢ်ကါဘၣ်စၢနီၣ်လီၤ. စနီၣ်အကၠီ စထူၣ်စူအီၣ်မး ပသးမၢနီၣ် အခီၣ်ပယီၤကအဝ့ၢ်လီၤ. ပၢ်လၢနၢ်နၢ် စဟဲဒိၣ်စၢဒဲး စထူၣ်စူနီၣ် လၢဃုာ်သးနီၣ်လီၤ. စအၢၣ်ဒိၣ်စၢလၢမ့ၢ်နီၣ် ကမိၣ်ကဲဒူကဲမုၢ်လီၤ. ကမိၣ်ကဲ video ပဃံလၢဖုလၢဂၤလီၤ. ကမိၣ်အမဲဃူသးဖျိးနီၣ်လီၤ. စလၢဖးသံယီၤ မွဲဒၣ် သးအစအၢၣ်ဒိၣ် စစိာ်မုၢ်လၢ်လၢဖးနီၣ်လီၤ. ဘိသိကကဲထၢၣ်ပနီၣ်အဂၤ ကစ့ထံ ကစ့ဆဲး ကိးဝ့ၢ်ဒၣ်စသံစဘၣ်ဘူဘူယီၤယီၤနီၣ်လီၤ. အနီၣ်တၢ် အီၣ်ဒၣ် ကျူသံစံသံလိာ်ခွံနီၣ်လီၤ. ဘၣ်နလဲၣ်နီၣ် ကဲဝ့ၢ်ဘိသိ သၢထၢၣ်အယဲၢ်လၢ လံဖၢအသိးနီၣ်လီၤ. စနီၣ်အကၠီ အီကံအၢၣ်ဒိၣ်စစီမီအဃါဒၣ်လၢနၢ်ဂံ ခိစထၢၣ်သၢထၢၣ်သးနီၣ် လၢမၤဘၣ်လၢဂ့ၤ. စနီၣ်အကၠီ လၢနသံၣ်အသးမၢဖၢၣ် နသံၣ်အီကံအၢၣ်ဒိၣ်စစီမီအဃါလၢနၢ် ခိစထၢၣ်သၢထၢၣ်သးနီၣ် လၢမၤဘၣ်လၢဂ့ၤ. အဃူအဃါထၢၣ် တီတီလီၤလီၤစ့ၢ် လၢပသးမၢဖၢၣ် စယူလၢ စထူၣ်စူလၢဖးနီၣ် ဘၣ်အီကံရံထၢၣ်ထါနီၣ်လီၤ. စသၢၣ်ဃံသးထိၣ်နီၣ် ခိရံထၢၣ်ဘၣ်လၢ စထူၣ်စူအသိးလၢဂ့ၤ. စသၢၣ်ဃံသးထိၣ်နီၣ် လၢမွဲဘၣ်စထူၣ်စူနီၣ်လီၤ. စသၢၣ်ဃံသးထိၣ်နီၣ် မွဲဒၣ် စလၢထၢၣ်ဃ့ထၢၣ်ခူဖးလၢမ့ၢ်နီၣ်လီၤ. ပမၤထၢၣ်စဖံးစမါအထီၣ် ပကဒၣ်ဘၣ်ဝ့ၢ် ခူဖးလၢဖးနီၣ်လီၤ. ပခိၣ်နၢ်စၢဖုသးဘၣ်ဖုသံယၢ် လၢပသးမၢ အစလ့စထဲစၢအဖၢၣ် ကကၠိၣ်လၢထံၣ်ဘၣ်လၢဖၢသးအဘၣ်မးနီၣ် လၢအီၣ်ဘၣ်ယဲယဲနီၣ်တၢ် အီၣ်ဒၣ်လၢပဘၢၣ်ပထံး ပနဲပဃီနီၣ်လီၤ. ဘၣ်နလဲၣ်စွၣ်ဘိ ပအစၢၣ်လၢထဲကစၢ် ပဒၣ်ဘၣ်ဝ့ၢ် မွဲဒၣ် ပအၢၣ်ဒိၣ်လၢပသး စလၢဖးထီအလိၣ် ကဲထၢၣ်ဝ့ၢ် အဘၣ်မးလၢဖးနီၣ်အကၠီ ပဒၣ်ဘၣ်ဝ့ၢ်နီၣ်လီၤ. မွဲပယီၤဘၣ်စၢဖု Michael Jackson ပယီၤဘၣ်စၢဖု Amy Winehouse သံနီၣ် အသးအီၣ်ဒၣ် 27 နံၣ် အီၣ်ဒၣ်သးဘၢၣ်ဒ့အထီၣ် အသးဘၣ်သံခွံဝ့ၢ် ပၢ်လၢဖးနီၣ်လီၤ. မွဲအဝ့ၢ်သံနီၣ် လႄႈ စကုံမႃႇကုမ်ႇတီႇအၽိူဝ်ႇ ယူထွေယူခွႃႉလႅၼ်အသႃႇမႂ်ႇဢီႈၼေႃႈလီၤ။ သီႇမႂ်ႇပျူႇအစၸုပ်ႉလႅၼ်သိုဝ်ႈအဝီႇအသိုဝ်ႈၼေႃႈ ဢၼ်ဢၢဝ်ဝီႇပူဝ် သတႃႇဝီႇလႅၼ်ဒူႇသိုဝ်ႈအတူၼ်ႈၼေႃႈအၸွင်ႇ အဝီႇတီႈၼေႃႈ အသိုဝ်ႈဂီႇထွတ်ႇပႃႇဒိတ်ႉတႃႇလႃႉၼင်ႇ ပႃႇဢဝ်ၵီႇထၢၼ်ႇခွေႇ ၵၢၼ်ၶူႈၶလူင်ၽႆႇၽႆႇၼေႃႈလီၤ။ သဢဝ်ထၢၼ်ႇသီႇမူၼ်ႈၼေႃႈသေ မွဲသွေးထၢၼ်ႇအသိုဝ်ႈအၽျႃႉၼေႃႈတႃႇ စီႇကရဲႉၼေႃႈ သႃႇၵႆႇထၢၼ်ႇဝီႇအၼႃႉထိူၵ်ႈၼေႃႈလီၤ။ ပႃႇထိပ်ႉပႃႇသႃႇသသွင်ႇသၶႆႇၼႃႇၼႃႇလီၼေႃႈအၸွင်ႇ သကွေးထႃးထၢၼ်ႇလႄႈလႄႈ သီႇမူၼ်ႈပူႇပႃႇၼေႃႈ လမွဲပႃႇပျေႃႇပျေႃႇၼေႃႈလီၤ။ သီႇမႂ်ႇပျူႇတႄႉ သီႇဒူႇအသဢိူဝ်သတၢၼ်ႇလၽႃႇၼေႃႈ မႃးၵႃႉၵွင်ႈၵႃႉသႃႇထၢၼ်ႇ ပသႃႇမႂ်ႇတသျႃႇသျႃႇလီလီၤ။ ပသႃႇမႂ်ႇၼေႃႈ မွဲတႃႇပၶူးတေႃႇထၢၼ်ႇတႃႇပႃႇၼေႃႈတႃႇ မွဲသီႇမူၼ်ႈ စီႇကရဲႉ ၵႃႇထီႇ ပီႇယႃႇ ဝၢႆႇ ပရၢၼ်ႇတီႇ ရမ်ႇ သိုဝ်ႈလၽႃႇထဝ်ႈအလုၵ်ႈ ၸုပ်ႉထၢၼ်ႇပသႃႇၼေႃႈလီၤ။ အၼႃႉထိူၵ်ႈၼေႃႈ မွဲဝီႇသီႇမႂ်ႇပျူႇၼေႃႈလီၤ။ ဢၢႆႈကွီႇပႃႇပၶူးၼႃႇသိုဝ်ႈၽူႈတီႈယႂ်ႇ မွဲသီႇမႂ်ႇပျူႇအဢိူဝ်အသၢၼ်ၼေႃႈ ပၵႃႇၶီႇထၢၼ်ႇယၢႆးယၢႆးသွႃႉပူ လႄႈပသႃႇမႂ်ႇ သတႃႇၶူၺ်ႇတႃႇထုၵ်ႇ သၵၢႆသပၢၵ်ႇ ၵႃႉဢဝ်ဢႃႇထၢၼ်ႇဝီႇဢႃႇမႃႇလီၤ။ ပူၵႃႇထီႇၵႃႉၼေႃႈ သီႇမႂ်ႇပျူႇ ပႃႇၵႃႇၶီႇထၢၼ်ႇသိုဝ်ႈၼေႃႈအတူ မွဲပႃႇဢၢႆႈလႅၼ်တႃႇ ဢီႇပၵူႉလႄႈပယၢင်ႇငဝ်ႈၼေႃႈပူ ၵႃႇမတၼႃႇ ယႃႇၵႃႇယမႄႈၼေႃႈသေ ပႃႇၽွင်ႇၵႃႉ ယူထွေယူခွႃႉထၢၼ်ႇ ၵႃႇၶီႇထၢၼ်ႇၼေႃႈလီၤ။ သိုဝ်ႈလၽႃႇတီႈယွင်ႈ မွဲပရိထၢၼ်ႇသိုဝ်ႈ ၽိူဝ်ႇတႃႇလၽႃႇၼေႃႈလီၤ။ မွဲၼီႈဝီႇပူႇပူႇယဝ်ႉယဝ်ႉ သဝီႇသသိုဝ်ႈလၽႃႇၼေႃႈအၸွင်ႇ ၶူဝ်းသေႃႇပႃႇပူၼေႃႈတူႇလၵီႇ AIDS HIV ပႃႇၵႃႉဝီႇၼေႃႈ ပသႃႇမႂ်ႇထိူဝ်ပွင်ယၢင်ႇ ၵလၢၼ်ပႃႇခွေႇၼေႃႈလီၤ။ ဢၢႆႈကွီႇပႃႇပၶူးၼႃႇသိုဝ်ႈၽူႈတႃႇပၢၼ်ႇၽူႈတီႈယႂ်ႇ ပသႃႇမႂ်ႇၼေႃႈ မွဲတႃႇလသူၼေႃႈလီၤ။ ဢီႇၽိူဝ်ႇတႃႇပႃႇမႃႇဝီႇၵႃႉၶႃႈၼေႃႈ ပသႃႇမႂ်ႇအၵၢင်ႇ သတႃႇမႆႇတႃႇၽႆႇ ဢဝ်ထၢၼ်ႇဝီႇတီႈလီၤ။ သီႇမႂ်ႇပျူႇအဢိူဝ်အသၢၼ် အသမုတ်ႉလႃႇတႃႇၶူၺ်ႇအၽိူဝ်ႇၼေႃႈ ၶူဝ်းသႃႇထၢၼ်ႇပႃႇလၵီႇ ၶူဝ်းမႃးယူထွေ ၶူဝ်းမႃးယူခွႃႉထၢၼ်ႇပႃႇလၵီႇ ပမႃးထၢၼ်ႇအၵီႇမွဲၵီႇ အဢိူဝ်မွဲၵီႇ ၵႆႇထၢၼ်ႇသိုဝ်ႈအၵၢႆႇလၽႃႇၼေႃႈ ၵထဝ်ႈတႆးလႄႈပႃႇဢဝ်ၼေႃႈလီၤ။ ပသႃႇမႂ်ႇအၽိူဝ်ႇတႃႇၼေႃႈ ပၶူးတေႃႇထၢၼ်ႇတႃႇပႃႇၼေႃႈတႃႇ အလူတူႇၶူၺ်တူႇဢဝ် သတႃႇမႂ်ႇ သထုႉၸူးလၽႃႇၼေႃႈ ပၵျီႇသိုဝ်ႈထၢၼ်ႇသွႃႉပူ ပၵတူႉၼီႈပႃႇဝီႇလီၤ။ သႃႇဢၢႆႈတူႇလၢၼ်တႃႇ အသမုတ်ႉမႃးသိုဝ်ႈၼေႃႈ ၶူဝ်းမႃးၵႃႉၵွင်ႈပၢင်ႇ ၼသႃႇမႂ်ႇၼေႃႈလၵီႇ လွင်ႈၶႂႃႉထၢၼ်ႇသမုတ်ႉသလႃႇၵွင်ႈ ၶူဝ်းၼသႃႇမႂ်ႇ လၢၼ်မႃးပႃႇလၵီႇ လႄႈသသူၼႆႉ သထုႉၸူးအၽိူဝ်ႇ တိူဝ်ႇထၢၼ်ႇၼသႃႇမႂ်ႇ ၵီႈပႃႇပႃႇၵွင်ႈ သယူႇလႃႇလႄႈထၢၼ်ႇၶူၺ်ႇထၢၼ်ႇတႃႇ အလူတူႇၶူၺ်တူႇဢဝ်ဝီႇအသႃႇမႂ်ႇၼေႃႈ ၶူဝ်းတိူဝ်ႇထၢၼ်ႇဝီႇၼီႈ ၵူဝ်းတီႈၵူဝ်ဢႃႇလႃႇသေ ဢၢႆႈကွီႇပႃႇပၶူးၼႃႇသိုဝ်ႈၽူႈတီႈထဝ်ႈအလုၵ်ႈ လႄႈသသူၼႆႉ သထုႉၸူးအၽိူဝ်ႇ တိူဝ်ႇထၢၼ်ႇအသႃႇမႂ်ႇ ၵီႈပႃႇပႃႇၵွင်ႈ သယူႇလႃႇလႄႈထၢၼ်ႇၶူၺ်ႇထၢၼ်ႇတႃႇ အလူတူႇၶူၺ်တူႇဢဝ်ဝီႇအသႃႇမႂ်ႇၼေႃႈ ၶူဝ်းတိူဝ်ႇထၢၼ်ႇဝီႇၼီႈ ၵူဝ်းတီႈၵူဝ်ဢႃႇလႃႇသေ ဢၢႆႈကွီႇပႃႇပၶူးၼႃႇသိုဝ်ႈၽူႈထၢၼ်ႇၽူႈဢၢႆႈမုၢ်ၶႂႃႇထဝ်ႈလူင်တီႈၵိူဝ် မုၢ်လၼီႈယွၤ ယမုၢ်သၢၵ်ႈထႆႇလႃႇယူႇပႃႇၼႃႇတီႈ သသွင်ႇလူႇယွၤလူႇယွၤထႃႇၼေႃႈ လႄႈ ပူဝ်ႇသီႇ ပူႇပီႇလႃႇတူႇ ပတူႇအသုၽၢၼ်ႇ ၵသၢၵ်ႈယေႇသုပႃႇထူင်ႇသၼႃႇသသၢၼ်ႇ ပႃႇသၽျႃးထၢၼ်ႇဝေႇတၢၼ်ႇလႄႈထၢၼ်ႇသူႇယႃႇအလွင်းတႃႇ သီႇဝေႇတႄႉ ပႃႇသၶၢၼ်းလၢင်းပွင်ဝေႇၼေႃႈလီၤ။ ဢၢႆႈကွီႇပႃႇပၶူးၼႃႇသိုဝ်ႈၽူႈတီႈၵိူဝ် လႄႈ ပႃႇသၵႃႇမီႇသထရီႇ ၵသၢၵ်ႈယေႇသုမၼ်းထၢၼ်ႇၼႆႉ လႄႈ သတိတူႇသလၢင်းလႃႉၼေႃႈ လႄႈ သႃႇမၼ်းၽူႈတီႈၵူဝ်းၵႃႈ ၵပႃႇလဝ်းလၢၼ်သတႃႇထုၵ်ႇအပြၢၵ်ႇအၵၢင်ႇ သႃႇၵျႃႇလီၤ။ မွဲသပၼေႃႈ ပသၢၵ်ႈၵွင်ၽူႈတီႈ ၽူႈထွေႇလွင်းၽူႈဝေႇတႃႇတႄႉ လဝ်းလၢၼ်သတႃႇထုၵ်ႇအပြၢၵ်ႇအၵၢင်ႇလီၤ။ ၵသၢၵ်ႈယွၤအသထုၵ်ႇၼႆႉတၢၼ်ႇၼႆႉ သၵူႉထီႇၶူဝ်းတေႃႇၼေႃႈ ယေႇသုထုံးသီႇတႃႇလၵႃႇၼေႃႈ လႄႈ ပသၢၵ်ႈၶမျၢၼ်ႉတီႈၵူဝ်းၵႃႈအၵၢင်ႇ ပၼိမႃႇသထုၵ်ႇၼႆႉတၢၼ်ႇၼႆႉ အလၢၼ်ႇၶူၺ်ၼေႃႈလီၤ။ ပူၼေႃႈတူႇ ယေႇသုထုံးသၼႃႇသသၢၼ်ႇတႄႉ ထုံးသီႇတႃႇလႄႈ ထၢၼ်ႇသူႇယႃႇအလွင်း ပႃႇထုံးသႂ်ႇပၢႆၶူၺ်လႄႈ ပတူႇတီႈ သင်ႇၶႃႇအသုၽၢၼ်ႇ ပႃႇထုံးသတိဢဝ်သသႆႇပိၵ်ႉၵိတ်ႉအထီႇၼေႃႈလီၤ။ လႄႈ သဢၵၢၼ်ႇတီႈယွၤ လႄႈ သီႇၶီႇၽၢၼ်ႇ လႄႈ သၢင်ႇပႃႇလႄႈသၢင်ႇ ၵႆႇထႆႇလဝ်း ထၢဝေနီၤ လၢပစစုနၢအဖၢ ပၢဃၢန့ၢ်ဝေလီၤ. မိၢ်ဘၣ်နလၢနီၤ လၢပသၢမၢအဖၢ ကိးနံၤပဘၣ်ဒၣ်စၢ်ယၤစုသံးလၢဖး စၡၢၣ်မွဲဂ့ၤ စကၢ်စဂဲၤမွဲဂ့ၤ ဘိပစမုၢ်မၤစုသံးလၢဖး လကဲထၢၣ်ဘၣ်နီၤ မွဲပဘၣ်ထိၣ် စနါစၡၢၣ်လမံလီၤ. အံၤစုသံးနီၤ အံၤမွဲပထိၣ်သးလၢပသးလုၢ်နီၤစွၣ်ဘိ ပထီဝဲဒၣ်လၢစဘၣ်မၤသံးဝဲဒၣ်လီၤ. အံၤမွဲပထိၣ်လၢပစုနၢကစၢ်ယွၤနီၤ ပကဘၣ်ထိၣ်ဝဲဒၣ်လၢဖးနီၤ အခိၣ်အတၢ်ကအီၣ်ဝဲဒၣ်လၢပဂၢၢ်လီၤ. ပကဲထၢၣ်ပဆါနီၤ ကစၢ်ယွၤအစထူၣ်စုအီၣ်ဝဲဒၣ်လၢပဖၢကိာ် ပကခိၣ်နၢ်ဘၣ်ယွၤအလုၢ်အထၢ ပကဘၣ်မၤလၢကွဲထၢၣ်ယွၤအစထံၣ်လၢဒီးလၢသံးနီၤလီၤ. ယွၤအစထံၣ်လၢဒီးလၢနီၤ ပမၤကဲထၢၣ်လၢပစထံၣ်လၢဒီးလၢ အံၤန့ၢ်သးလၢနဂ့ၤ အခိၣ်အတၢ်နီၤလၢပဂၢၢ်လီၤအီၣ်ဘၣ်နီၤလီၤ. အံၤမွဲပလီၤသံးယၤအံၤဘၣ်နသံးအဒီထံး န့ၢ်ဝဲဒၣ်ကမံနီၤ လၢယွၤတဲလၢထၢ် အံၤဘၣ်ဆါခမျၢၣ်သံးယီၤ ပကဘၣ်အီၣ်မၢပသးလၢတခံပဝးအဂ့ၤလမံလီၤ. ပဆၢၣ်ပသထ့နီၤ မွဲစထူၣ်စတွၢ်အကဒုးဝဲအ့ၣ်လီၤ. စုသံးနီၤပသံးယၤဂ့ၤဘၣ်စဲးလီၤ. လါနၢ လၢပစသံးယၤနီၤ ပဆၢၣ်ပၢခွဲးဂီၤတၢ် ဘိပကန့ၢ်ဘၣ်ကျိၣ်စ့အဂၢၢ် ပလီၤကွၢ်စမါ ထီဒါကန့ၢ်ထီအဂၢၢ်နီၤလီၤ. အံၤမွဲပမုၢ်နီၤ ပကလ့မၤစမါလၢ မုၢ်နၤစမုာ်အလၢ် နၢ်ကျးအလၢ်တၢ် အံၤမွဲပခွါဘိ ဘၣ်အၢၣ်စၢ်ဖံးဘှါ မၤဝဲဒၣ်ဘိနီၣ်သိးလီၤ. စသံးနီၤမွဲကဲထၢၣ်ပတခံပဝးအဂ့ၤလၢသံးဘၣ်သိး ဘၣ်ဂၢ်ဂီၤခွဲးပဂုၤဂၤ ဆါခမျၢၣ်သံးသံးဝဲဒၣ်နီၤလီၤ. ဘိပကသံးယၤနၤသ့ၣ်ထၢၣ် ပစးအီၣ်မၢအဂၢၢ် ကသံးအဂၢၢ်နီၤ မွဲပကဘၣ်မၤမနုၤလဲၣ်. ပကဘၣ်ဖီၣ်ထၢၣ်လံာ်စီဆှံနီၤ ဆီမီၣ်အီၣ်ဃာ်ဒဲးလၢစသးမၢဖၢကိးနံၤနီၤ ပကဒၣ်ဘၣ်ဖၢသးအတီၤလီၤနီၤလီၤ. ပကအီၣ်မၢဘၣ်ပသးလၢအမုာ်အလၤ သးကွံာ်ဘၣ် ဘၣ်ခူၣ်အၢၣ်ယူၤလီၤအီၣ်ဘၣ်နီၤလီၤ. အဲၣ်ကွံဘၣ်ပခိၣ်နၢ်စၢၤပူၤသံးဧၢ, အံၤမွဲကစၢ်ယ့ၣ်ၡူး လထိၣ်ဘၣ်စနိၣ်စနး စဆၢၣ်စနး စထိၣ်သံးဒၣ်နီၤ လၢပဂၢၢ် ပဘၣ်ထိၣ်စဆၢၣ်စနးသံးနီၤ မွဲကကဲဝဲဒၣ်စပျီပျီလီၤ. မွဲကစၢ်ယ့ၣ်ၡူးခရံာ်ထိၣ်ဝဲဒၣ်ဂီၤယိာ်အကၠီ လၢပဘၣ်ထိၣ်စနးစဆၢၣ် ပဘၣ်ဒၣ်စၢ်ယၤ စမါဒုၣ်မါဒါလၢဖးနီၤ လၢပဂၢၢ်အခိၣ်အတၢ်ကအီၣ်ဝဲလီၤ. အံၤမွဲလၢပစသးမၢဖၢ စဆၢၣ်စနး ပလဒၣ်ဘၣ်နီၤ စသံးနီၤ ပကဒၣ်ဘၣ်လီၤ. ပဂၤဃ့ၢ်လန့ၢ်ဘၣ်နီၤလီၤ. ထိၣ်စၢၣ်ကန့ၢ်ဝဲဒၣ်ဂ့ၤဂ့ၤဘၣ်ဘၣ်အဂၢၢ် ပကဘၣ်တဲဝဲထၢၣ်ပသးကိးနံၤလီၤ. အဲၣ်ကွံဘၣ်ပခိၣ်နၢ်စၢၤပူၤသံးဧၢ, ကစၢ်ယ့ၣ်ၡူးဂဲၤလၢအန့ၢ်ပဆါအစကဲ လၢအဘၣ်ထိၣ်စနိၣ်စနးအခဲ ဘၣ်ထိၣ်သံးသးလၢထၢၣ်စူၤယၤလီၤနီၤ မွဲဝဲဒၣ်လၢ စှၤပိစံအူပံလးတူ ပၢထံးခၢၣ်အခဲ လၢဝ့ၢ်ရိမၢၣ်နီၤလီၤ. မွဲဘၣ်နဲၣ်လၢ ခွဲးလၢအလုၢ်လၢယ့ၣ်ၡူးကဘၣ်သံးအဂၢၢ်နီၤ မွဲမန့ၢ်လၢအဂၤလဲၣ်. မွဲဝဲဒၣ်လၢပအံၣ်စရ့လး ခိၣ်နၢ်ဒူ လနၢနၢ အသနူၣ်လခိၣ်နၢ်ဘၣ်ဝဲဒၣ် ယ့ၣ်ၡူးလီလၢအသးမွဲဝဲဒၣ် လၢယွၤအဖိခွါလဂၤအဂၤနီၤ အဝ့ၢ်သံးထိၣ်စၢၣ်ဝဲလန့ၢ်ဘၣ်အဂၤနီၤလီၤ. ဘိနီၣ်သိး စှၤပိစံအူပံလးတူအစူၣ်ဖၢ ဖံးလၢကစၢ်ယ့ၣ်ၡူး ကစ့ရၢၣ်ဝ့ၢ်နီၤလီၤ. လါနၢဂ့ၤ ကစၢ်ယ့ၣ်ၡူးနီၤ လမၤဂၢ်ဂီၤခွဲးဘၣ်သနူၣ်လကးဘၣ် မွဲအမၤလၢကွဲထၢၣ်ဝဲဒၣ်လဂၤလီၤ. လၢစဘနီၣ် အဝ့ၢ်သံးအစစုနၢ်အဖၢကိာ် အစဘၣ်မၤနီၤ မွဲဝဲဒၣ်လၢအစ့ရၢၣ်ကစၢ်ယ့ၣ်ၡူးနီၤလီၤ. အဲၣ်ကွံဘၣ်ပခိၣ်နၢ်စၢၤပူၤသံးဧၢ, ကစၢ်ယ့ၣ်ၡူးဘၣ်ထိၣ်သံးအသးနီၤ မွဲဝဲဒၣ်အဖးကစၢ် အစထံၣ်လၢဒီးလၢအဂၤနီၤ လၢစဒဲးဘၣ်အဂၤအကၠီ ပကဘၣ်သံးဝဲဒၣ် ဆါခမျၢၣ်သံးကိးဂၤ မွဲအသးဘျါထဲ ကလၢဃိၣ်ထဲလၢယွၤအီၣ်ကန့ၢ်အဂၢၢ် ဖံးလၢခွဲးအသးလၢ ပစဒဲးဘၣ်ဖိအဂၢၢ်နီၤလီၤ. လၢစထိၣ်နၢတၢဒဲး စထံၣ်လၢဒီးလၢထီအလိၤနီၤ ကစၢ်ယ့ၣ်ၡူးလုၢ်ထၢၣ်အသးလၢအဖး အသးလုၢ်အီၤထီအလိၤနီၤလီၤ. ကစၢ်ယွၤထိၣ်နၢတၢဒဲးဘၣ် ဆါခမျၢၣ်သံး ဖံးလၢခွဲးအသးလၢစအဲၣ်အကၠီ ပဒၣ်ဘၣ်လၢဂီၤကူၣ်ဖၢယီၤ လၢစအဲၣ်အဂၢၢ်မွဲဂ့ၤ စအဲၣ်အဂၢၢ်ဘၣ်မွဲဂ့ၤ ပကဒၣ်ဘၣ် မိၢ်ဖးအစအဲၣ် ထံသိးအစအဲၣ် စအဲၣ်တၢအစအဲၣ်သံးလၢဖး ကဲထၢၣ်ဆၢအလၢာ်ဃ့လၢသးခံဖၢ လၢယံာ်ဒီးဖၢ လၢတဝၢဖၢ လၢထံးခၢၣ်ဖၢန့ၢ်ဝဲဒၣ်နီၤလီၤ. စအဲၣ်နီၤမွဲ မၤလၢကွဲထၢၣ်ဝဲဒၣ် စန့ၢ်ဝဲဒၣ်ကိးမံၤလီၤ. အနီၢ်မွဲဝဲဒၣ်ယွၤ ဂဲၤလၢန့ၢ်ထၢၣ်အံၤဘၣ်စအဲၣ် နဲၣ်ဖျါထၢၣ်ဝဲဒၣ်နီၤလီၤ. အဲၣ်ကွံဘၣ်ပခိၣ်နၢ်စၢၤပူၤသံးဧၢ, အံၤမွဲနနဲၣ်ဘၣ်စအဲၣ်အဂၤနီၤ မၤယိခွါလၢနစသးမၢဖၢလီၤ. မွဲနကဒၣ်ဘၣ် ဆၢအလၢာ်ဃ့ဒဲး နသးကမုာ်ဘၣ်ဝဲနီၤလီၤ. အကွီနသၢမၢၼ် လၢစၢႆႈကွီဒဲ ဖီထၢၼ်စမါလၢစၢႆႈကွီနီၤ မွဲနကသံၣ်ယၤဘၣ်လီၤ. အစူၣ်ထၢၣ်စၢထၢၼ်လၢနသၢခံဘၢၼ် အၢႆလၢနသၢဂီၤ အၢႆဘၣ်နဘိၣ်နနၢႆ ဘိနအၢႆလၢနသၢနီၤစ့ၢ်. စံယိၤမွဲကစၢ်ယ့ၣ်ၡူး ဂဲၤလီၤထၢၣ်အံၤဘၣ်လီၤ. စၢထၢၼ်လၢကနံၤယီၤ စၢထၢၼ်စီၤထၢၼ်လၢစၢႆႈ မၤစမါလၢစၢႆႈစမါ ဖဲထံဖဲသိးလၢစၢႆႈနီၤ နကန့ၢ်ထဲဘၣ် စၢႆႈအဂံၢ်အဘါ စၢႆႈအလၢၢ်အှ့ လၢနသၢမၢၼ်ဖၢၼ်ကိးနံၤနီၤလီၤ. ပျံၤယဲၢ်ပျံၤတွံၢ် မုၢ်လၢ်နၤ လၢခိၣ်ချၢအကျါ ယိမိၢ်ထၢမၤလၢမၢခိၣ်ထၣ် လၢဖၢစ့လၢဃ့လၢခါ ယနၢ်ထၢဆူဘၣ် ယတၢ်ဖျၢၣ်နံၤမ့ၢ်ဘူၣ်အဃံလၤ ယအၢႆထၢဘၣ်မွဲဒၣ်ဖုမုၢ်လၢ်ဂၤ လၢဆိဒၣ်ယသး ယအၢႆဒၣ်နၤလၢဂၤလီၤ. ယဖံးလၢနၤနဂၤနီၤ ယစၢအၢႆလၢအဂၤခၢ လ့ပရၢလၢနဖံးလၢထၢ ယဲလၢယိၤမုၢ်နံၤမုၢ်သၢ ဒီးခိၣ်ယိၤလၢဘၣ်ကဒါထဲနၤနံၤသၢ နထၢဘၣ်ကိးနံၤကိးနၤ ယစၢအၢႆဖုမုၢ်လၢ်ဂၤ မုၢ်မ့ၢ်လၢမၤ ယတၢ်လၢမၢခိၣ်ထၣ် စၢဖီထၢဘှါဘှါ ယမ့ၢ်လၢန့ၣ် ဘ့ၣ်လၢ ယမ့ၢ်သးယတၢ်မုၢ်တၢ်ဖျၢၣ်နၤ နမ့ၢ်ဂူာ်ဃံလၤ နလီၤထၢယၤ နစချဲလၢဖး လၢယူၢ်လၢယီၤ ဘၣ်ဒဲလၢယသး ဖုမုၢ်လၢ် အီၣ်ဘၣ်ယနၢ်ဖး ယအီၣ်အလၢသံ ဘၣ်မွဲယၤကဂၤ လၢယဲလၢမီၢ်ဂၤ ထဲစီၤလၢယၤ တၢ်ထဲနၢလၢ အီၣ်ဒၣ်လၢယဝံၤလၢ ဖုမုၢ် ယကခိၣ်ယိၤလၢနၤ. ပျံၤယဲၢ်ပျံၤတွံၢ် မုၢ်လၢ်နၤ လၢခိၣ်ချၢအကျါ ယိမိၢ်ထၢမၤလၢမၢခိၣ်ထၣ် လၢဖၢစ့လၢဃ့လၢခါ ယနၢ်ထၢဆူဘၣ် ယတၢ်ဖျၢၣ်နံၤမ့ၢ်ဘူၣ်အဃံလၤ ယအၢႆထၢဘၣ်မွဲဒၣ်ဖုမုၢ်လၢ်ဂၤ လၢဆိဒၣ်ယသး ယအၢႆဒၣ်နၤလၢဂၤလီၤ. မွဲဒၣ်လၢနဂၤ ယစၢအၢႆနီၤအဂၤခၢ လ့ပရၢလၢနဖံးလၢထၢ ယဲလၢယိၤမုၢ်နံၤမုၢ်သၢ ဒီးခိၣ်ယိၤလၢဘၣ်ကဒါထဲနၤနံၤသၢ နထၢဘၣ်ကိးနံၤကိးနၤ ယစၢအၢႆဖုမုၢ်လၢ်ဂၤ မုၢ်မ့ၢ်လၢမၤ ယတၢ်လၢမၢခိၣ်ထၣ် စၢဖီထၢဘှါဘှါ ယမ့ၢ်လၢန့ၣ် ƀai lĕ ya mê ta, chi đa mưk đa phrang na. Na mê vũ khí la, na lao tha ya, na sa khlai la pha, lĕ yu lĕ yo. Ba đe lơ ya ta, pha mư lĕ ao ba ya nai pha. Chi ao ơ lơ ti ba, mue ya ka ga. Ye lĕ mau ga, thai sau na ya, đa thai nơ lĕ, ao đa lơ yu wi la. Pha mư gơ, chi ka khô yu la na. Lĕ yu lĕ yo, ba đe lơ ya ta. Pha mư lĕ ao ba ya nai pha. Ao ơ lơ ti ba, mue ya ka ga. Ye lĕ mau ga, thai sau na ya, đa thai nơ lĕ, ao đa lơ ya wi la. Pha mư gơ, chi ka khô yu la na. Mui kani yo a ga, ka so ko ti ko dono, mue wi da thu yo lo, ai kui ba tham wai ti do thao a lo, mue na ri lo kui tha ma wi du, ka sa yua a sa su gi su bua, a sa ai sa kui, a sa mơ sa shu, ko di ko ga la sei ne.